八的呢，不是讲了，咱们密码为什么会设计那多啦？这啥八五位，八百五位，都弄面试也蛮什么的，咱们密码为什么没设计？咱们 A 类密码为什么没设计呢？啊，六六七，都弄五呢，十来五不，都弄十八米呢，十来米不，都弄八米六呢，十来米六不，一三他呢，十来米他，各种都弄十来个。เออหาอูล่ะไม่ลงหน้าปูล่ะบ่เนาะอะกางอะกางบ่เจอชาอูล่ะบ่เสยตั้วจาบีล่ะบ่กูอาจารย์เตชะไม่ตีได้คาจ้ะรอမျိုးซอเวบจาเว้ยเลยเนาะเออกูหน้าจีนเอาแล้วกูเชียดูเนี่ยเว้ยหลุดหลุดไหนน่ะเลยกูใส่แท้มาไม่ใช่บ่มาบ่มาตุ้ยไหนมาเลยบ่เฮาบ่มาแล้วเล่นอยู่ทํามาเว้ยเลยเพราะมันเนี่ยจะเป็นตะคุจิไลฟ์เพื่อเดี๋ยวเป็นแฟนนี่ประมาณเลยยังจะเพื่อนมาไปแล้วตัวเด็กมีเชนี่ยายไปเลยพี่ว่าตัวพี่ว่าเด็กมียายกูกูเส้นยืนเลยนะมียายกูตัวพี่ว่าเด็กตัวเชนไปเพื่อที่จะไปแล้วนี่ก็เนี่ยแฟนนี่สุดที่คือเป็นมาสุกูรังสุดเด็ดตัวเนี่ยตัวไอพี่ก็ไอพี่ว่ายังในเข็มอยู่ตัวเนี่ยแบบมีท้าวเช่าเชนเยชินยาวเนาะ soတချို့ကြတော့လို့အရင်ဝေးတဲ့စီမှာတမနာတို့မရောက်လာနိုင်တဲ့အချိန်မှာအဲတချို့နားမလည်နိုင်ပေးသေးတဲ့ fan တွေလည်းရှိရပါတော့။ဆို comment တွေကတော့ဟိုကို့အကြောင်းတေချာမသိတဲ့ခါကျတော့မျိုးစုံဝေဘကြပဲလीနော်။အဲဟာမျိုးတွေဆိုတော့တမတော်တော်လေးတော့ဖက်လည်းဖက်တယ်။အခန်းလည်းခံစားရအနာ fan တွေကဟိုကူအဝေးက fan တွေကသူတို့တမီးအကြောင်းတေချာမသိလို့ပြောတာအဲ့ဒါစိတ်ထဲမထည့်နဲ့ပါတော့။သူတို့တွေလည်းတစ်ချိန်တော့အဲ့လိုထင်ခဲ့တာပဲပေါ့နော်အဲ့တကယ်အနားရောက်လာတော့မှတကယ်စိတ်ရင်ကိုသိကြတာပေါ့နော်အဲ့လိုလေးပြောပြရတယ်တပည့်အရန်ခံစားတတ်တာသူတို့တွေလည်းသိတယ်အနားရောက်လာတဲ့ friend တွေဆိုလည်းသူတို့သိတယ်ဆိုတော့အရန် comment တွေကိုကောင်းတာဖြစ်မကောင်းတာဖြစ်အကောင်လုံးတစ်ခုချင်းစီ live ဖတ်တယ်အကောင်လုံးလည်းခံစားရတယ်ရင်ထဲကိုလည်းအများကြီးထဲဆိုတော့ Facebook တွေကတော့လည်းဒီတိုင်းအများကြီးမခံစားဘူးပြောတာပေါ့ညောင်တမီးကျအဲ့လိုစိတ်ထဲအရန်ထဲတတ်တယ်ဟုတ်အဲ့ဒါကိုယ့်ကိုထင်လွဲတာလေဒါကိုယ့် fan တွေကလူတွေပဲပေါ့အဲ့လိုကြောင့်ပို့ပြီးတော့ခံစားရမယ်နဲ့တူတယ်ဟုတ်တယ်ဟိုကိုတမူထားတဲ့သူတွေကကိုစင်နာကိုအဲ့လိုမျိုးတေချာမမြင်နိုင်တဲ့ခါမျိုးဆိုကိုခံစားရတယ်လေဟိုကိုနာကျင်အောင်လဲကိုချစ်ရတဲ့သူတွေကပဲလှုပ်တိုင်းလှုပ်နိုင်တာလေကိုစိတ်ထဲမှာမရှိရင်ဘာမှတွေးနိုင်မှာလည်းမဟုတ်ဘာမှလည်းလက်ရှိထားမှာပဲလေအဲ့တော့ကိုချစ်ရတဲ့အဓိကတော့အဲ့လို fan ဟိုအဝေးမှာကိုကြောင့်တေချာမသိရဲ့ fan တွေကအထင်လွဲကြအဲ့ဒီအဲ့ဒါကြီးကြောင့်ပါသူကတော့ပြောဟိရှူထားလို့ပြောဟိရှူထားလို့ဆိုတာကတကယ်တော့ဟိုအရန်ခတ်တယ်ဒါပေမဲ့တခါလေးကြရလဲအရန်လွယ်တခါလေးကြရလဲအရန်ခတ်တယ်ပေါ့နော်ဆိုတော့ဟိုကိုဒီကိုတမမထားတဲ့သူတွေကိုနဲ့လည်းဘာမှမသိဘူးဘာမှလည်းမသက်ဆိုင်တဲ့သူတွေဟိုဟိုဟိရှူရလွယ်တယ်လေကိုလည်းဟိုကိုလည်းအရင်တော့နေရအရင်အပေးလာရဲကိုလည်းမြန်မာတက်မိနေရဲ့ comment နေမှာပေါ့နော်အဲ့လိုလူတွေကပြောင်းလဲပြီးတော့ကိုအရင်လိုနားမလဲတော့ပဲနဲ့အဲ့လိုမျိုးဖြစ်သွားတဲ့ခါမျိုးဆိုလို့ရှိရင်တော့ပြည်မရှိနိုင်ဘူးခံစားရတယ်ပေါ့နော်ဟိုဘာဖာချောင်းလည်းပုံကငါတောင်းချောင်းနေထိုင်ခဲ့ပြီးရဟိုသူတို့မဝင်နဲ့ဆိုလည်းမဝင်ဘူးသူတို့စပယ်မင်းရဲ့နဲ့ဆိုလည်းမညက်ဘူးသူတို့ဘာမလုပ်နဲ့ဆိုလည်းမလုပ်ဘူးဗီဇာမထားနဲ့ဆိုလည်းမထားအကောင်သူတို့စိတ်တိုင်းကဲဟာဦးလားမလုံးမဘူးလားပေါ့နော်အကောင်မပြောချဘူးလားပေါ့ဆဲသွားကြပြီလားပေါ့အဲ့လိုမျိုးလေးတွေးမြင်တော့ခံစားရတော့ဒါတကယ်တော့ဒါကတော့တကယ်ကိုယ်စိတ်ကိုဖြေသိမ့်ပြီးတော့ထိန်းဟိုစိတ်ကိုထိန်းသိမ့်နိုင်တဲ့ရှင်းချက်လာတဲ့နေ့ဆိုရင်တော့ဒါမျိုးတွေကတော့ကျုံရတော့မဟုတ်ဘူးโพสต์นี่ตะตะตะล่ะโหสบินนี่แหละแห่มเลยสุยป่าเลยเนี่ยไอ้เนี่ยไอ้เนี่ยมาตีนท่าตุ่ยไล่ได้สบินนี่แหละแห่ปิ่มเลยอ่ะปั่นนี่ไส้กောက်ตาแล้วบาล่ะกูดิไอ้เจ้านี่เลยเปลาะไปป่าวนี่มาดิพอมาลูอ่ะเลยไส้ญิดลายเนี่ยมาอายุน้องไม่คันเลยตะมี้สุโปสวยโหตะคู่สุรุษียังรู้อยู่แหละหนูไส้ยังเนี่ยအလုံးလုံးပြီဆိုလဲစိတ်အရင်နှစ်တယ်ဟိုတခုဆိုလဲစိတ်အရင်နှစ်တယ်ဆိုတဲ့ခါကျတော့အဲ့လိုမကောင်းတဲ့ comment လေးတခုဥပမာတပီပုံမှန်တိုင်းဝတ်စားစိတ်ရင်တာပဲဒါပေမဲ့ဟိုမတော်ဆသုံးလဲလုံးလဲလို့ပေါ်လာလို့ရှိရင်တော့မှလို့ comment တွေကဟဲအဲ့ဟာမှလဲပြလာပြန်ပြီလို့ပါတော့အဲ့လိုမျိုးရိုင်းတဲ့ high ပါလာခါမျိုးဆိုလို့ရှိရင်ပေါင္ကဒီတိုင်းအကောင်းဆုံးနေနေတာတော့မှာပဲမကျင်နဲ့နိုင်ကြသေးဘူးပါဘောနော်အဲ့လိုမျိုးတခါလေးကျရင် comment တီးရဆိုတော့မြန်အရင်ခက်ကြတော့ comment တွေမကောင်းဆိုလို့ရှိရင်သူကစိတ်ညစ်လာစိတ်ညစ်လာလို့ရှိရင်ဘာမှမမြင်တော့မမြင်တော့ပဲနော်အော်ဒီလောက်နေထိုင်ပေးနေရတာမှာပဲမကောင်းတာပြုတ်ခံသေးလားဆိုပြီးတော့ဒါပေမဲ့ခဏပါဒေါ်သားထွက်တဲ့အချိန်စိတ်တကြအချိန်နေမကောင်းလို့ရှိရင်အာရုံနောက်လာရှိလာပြီးရင်အဲ့ဒါရကြာရွေးရမှာကိုချစ်တဲ့သူတွေရှိရပဲလေအော်ကိုတကယ်
อาเปียตัวแชร์มาไม่เปล่าเดินมาเลยสวยเปลี่ยนเทงแล้วก็เลยไม่เปล่าว่ะแล้วเช็ดเลยอย่างเลยพ่อหมูใช้ไม่สบายสบายตอนที่อายุไปยันเอาใส่ตัวให้สบายตอนยันเอาแต่ละคู่ที่เนี่ยหัวคริสต์มาสเนี่ยเราดูไนท์ดรอสลีเนี่ยปงลีเจนไนท์ดูเนี่ยดูเลยตัวนี้เนี่ยใส่กว่าเพื่อนอะไรจังอะไรเปลี่ยนเพื่อนกันเลยพาจะเนี่ยมาลุยมาแต่ไม่มีมาว่าสมัยวุ้นสิจินาตัวละแต่ชอบพาวุ้นเว้ยพาไปวุ้นเว้ยตัวมีเสียมาเสียมาเดียวแต่ไม่มีมาว่าสมัยวุ้นสิจินาแต่มีไอ้เรื่องมีมาว่าสมัยวุ้นไอ้สิจินาอะไรรู้ไหม You are magical, lyrical, beautiful. You are, and I want you to know, baby. I love you like a love. Okay, ลุยมาจะช่วยอะไรลุยยังเลยตัวโปรจูเลยตัวเล็กเชียวที่ไหนเว้ยนี่ก็มาแล้วปุ่มนั้นจะมีอะไรลงให้ชาวเน็ตคุณเนี่ยตัวดูเว้ยที่ปุ่มนั้นอีเว้ยประมาณแบบยาวกว่านะเออกูลงเนี่ยเตี้ยวชาวเน็ตไปเคยได้ส่งยาวปุ่มนั้นอยู่ส่งยาวไปเต็มเลยส่วนเป็นส่วนแบบยาวไปเต็มเลยรูปย่อใจตัวเล็กเชียวรูปยาวนับพักกว่านี้ว่าเราแฟนส์เนี่ยรูปยาวเลยหมูอัพเป็นลูกเชียวแบบยาวเลยเป็นนับเป็นส่วนนี้ตัวเชียวส่วนกูที่นักขุนชายมันนับพักลงเนี่ยสิ่งยาวเลยอย่างนี้ดูเปล่าขนาดยาวเลยเนี่ยเลยอะไรแบบว่าเปลี่ยนตัวเลยที่แบบเปลี่ยนตัวเลยลูกเล่นในในบีเนี่ยมีโซลูชันตัวสิ่งใดจะเปลี่ยนในบีอ่ะบ่เนาะส่วนลูกว่าพามาไอ้ไม่ใช่ตั้งใจกูใส่ในกูลูกเชียวลูกจะได้ตัวเลยมั่วอันนี้ไม่เอายังไปอยู่ใส่เดี๋ยวส่วนแฟนนี่เนี่ยสิ่งดีว่าอีละเปลี่ยนเตะตัวจ้าวอีละสิ่งกังวลไม่ละอะไรเลยเปลี่ยนไปAnd now I show you the tea that family not to ask say with them like သူတို့ကလည်းစိတ်ကောက်တယ်သူမြင်လည်းစိတ်ကောက်တယ်ပြီးလည်းပြန်တဲ့ဝါကြပဲပြီးလည်းပြန်ကောက်ပြန်ပြီးသူတို့ကဂိမ်းစွန်နေနဲ့လည်းလောင်ပြန်ပြီးတိလာဟိုကောက်စရာလူဆိုတော့ဒီလူတွေပဲရှိရလေဆိုတော့ကောက်ကြပဲပြီးလည်းရန်ဖြစ်လိုက်ပြန်ချစ်လိုက်ပေါ့မသိရင်ရီးဆိုင်ကြတယ်သူတို့ညာကုလစင်ပြေပါဒီပါတကယ်နားမှာရှိနေတဲ့တစုကလည်းခုဘက်ကိုသွားပြီးချားရဲဆိုဖြောင်းပြပြပေါ့နော်အဲရင်းလကားလို့မဟုတ်ဘူးဖြစ်တယ်နေဖြစ်တယ်ပြန်ပြောခါကျအဝေးကလူတွေကလည်းပြန်ရောက်လာကြပေါ့ဆိုစင်ပြပါလို့ပါပဲအချစ်ဆန်းနေကြနေမှာပေါ့မသိဘူးတမီးစားကြတဲ့ဒုက္ခမှာ